ତ ହେଲୋ ସାଙ୍ଗମାନେ, କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ। ତ ଆଜି ଆମେ ଯାଉଛୁଁ ଇଟା ଗୁଟେ ଠାନ୍କେ। ତ ଭିଡିଓକେ ପୁରା ଦେଖ, କେନ୍କେ ଯିମୁ ଯେ ସେନ୍କେ ଚଲା ବାଦ୍ ଜନା ପଡ଼ବା। ତ ଗାଡ଼ି ଷ୍ଟାର୍ଟ ନି ହେବାର୍। ବସିକିରା ଚଲାବୁ, ଏ, ବସିକିରା ଚଲା। ବସିକିରା ଚଲା। ନି ଅଟକବାର୍ ହୋ। ଏ! କୁଦୁଛୁ। ଯାଇ ଯାଇଥିଲେ। ହେଲେ ଜେନେରେଟର ହେବା କି ନି? ଜେନେରେଟର ତ ବୁକ୍ ହେଇଯାଇଛେ। କେତେ ତାରିଖ ତମେ? ସୋମବାର। ସୋମବାର। କେତେ ତାରିଖ ପଡୁଛେ? ସୋମବାର କେତେ ତାରିଖ ପଡୁଛେ? କାଣା? ହଁ। ହେନ୍ତା ଲେଖା ଲାଗୁଛେ, ମୁଇଁ ବି ନି ଜାନେ। ଆରେ, ଫାଇନାଲି ଯେନ୍‌କେ ଆବାର୍ ଥିଲା ପଲେଇ ଆଇଲୁ। ଚଲ ତମକେ ଦେଖଉଛେଁ କେନ୍‌କେ ଆସିଛୁ ଯେ। ଦିଦି, ଚିଠା ନି ଲାଗି ଯେନ୍ଟା ଥିବା, ହାଁ? ଚିଠା ବାଲା। ଦୁଇଟା ଅଛେ, ଦେଖ। ସେ ଲାଷ୍ଟଟା ଗୁଟେ, ଏଇଟା ଗୁଟେ। ତ ଦେଖ, ଏନେ କେନ୍ତା ବନା ହେଇଛେ ଯେ ସବୁ। କେନ୍ଟା କେନ୍ଟା ଇଟା, ଇଟା ଗୁଟେ ଅଛେ, ସେଇଟା ଗୁଟେ। ସେଟା ସେ ବାକ୍ସା ତାର ବାଲା ହେବା କହ। କେନ୍ଟା ଭଲ୍ ଲାଗୁଛେ? ସାଇଜ୍ ସବୁ ଗୁଟେ ହେ ଆଉ। ଏଇଟା କେତେ କେତେ ବନା ହେଇଛେ। ଇଏ ଅଛେ, ଆଉ ଇଏ ଅଛେ। ଭିତରେ ଦୁଇଟା ଅଛି। ହଉ, ଠିକ୍ ଅଛି। ଏଇଟା ଫେର୍ ଗୁଟେ ଅଛି ନା? ନା, ନା। ଏଟା ବସ୍ କୋନଟା ଡିଜାଇନ ଆଏ। ଏଇଟା ଫେର୍ ଗୁଟେ। ତ ଏଟା ଯାଇକିରା ଫେରୁଛୁଁ ଏଖନ୍। ବଣ୍ଡଗାଁ ଯାଇଥିଲୁ ଏଟା ମୂର୍ତ୍ତି ଦେଖିକେ। ତ ମୂର୍ତ୍ତି ମୂର୍ତ୍ତା ଦେଖି ସାରଲୁ, ଏଟା ଆସୁଥିଲୁ ବେଲେ ଅଧା ବାଟେ ତେଲ୍ ସରିଗଲା। ଦେଖ, ଏଟା ବସିଛୁ ନା। ଜଣକେ ଫୋନ୍ କରଲୁ, ଆଉଛେ ସାଇକେଲ୍ ଥି ତେଲ୍ ନେଇକେ, ତେଲ୍ ନେଇକରି ଆଇବା ହେଲେ ଯାଇକରି ଯିମୁ। ବୋଇଲେ ସାର୍ ବି ଲୋଡ୍ ହେଇଛେ, ଯେଇ ନି ହୁଏ।